ເອົາ ສະບາຍດີພີ່ນ້ອງ ລູກຫຼານຄົນລາວຄົນໄທຢູ່ໃສກໍແລ້ວແຕ່ ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the People. Welcome to everyone. Bienvenue à toutes et à tous. ສະຫວັດດີຄັບ ສະບາຍດີ. ບໍ່ໄດ້ຮ້ອງເພງຊາດເດີມື້ນີ້ເດີ ເພາະວ່າຊ້າ. ສະບາຍດີທຸກທ່ານເນາະ. ປະເດັນໃນມື້ນີ້ກໍເປັນໂລກປ່ຽນສີ. ໂລກມັນປ່ຽນສີ. ໂລກປ່ຽນສີແນວໃດ? ເພາະວ່າທຸກຄົນກໍຕ້ອງຫາຜົນປະໂຫຍດ, ທຸກຄົນກໍຢາກໄດ້, ທຸກຄົນກໍຢາກກິນ, ທຸກຄົນກໍຢາກດັງ, ຢາກໃຫຍ່, ຢາກຄອງໂລກ ວ່າຊັ້ນໄປ. ໃນໃຈຂອງແຕ່ລະຄົນຢາກເປັນ, ຢາກມີອຳນາດ, ຢາກໃຫ້ຄົນອື່ນນັ້ນດ້ອຍກວ່າໂຕເອງ. ມັນເປັນໄປແນວນັ້ນ. ບັກຈີນ, ບັກຣັດເຊຍເຮັດສົງຄາມເພື່ອຄວາມຍິ່ງໃຫຍ່ຂອງໂຕເອງ. ຣັດເຊຍເຮັດສົງຄາມ, ເຮັດສົງຄາມດ້ານອາວຸດ, ເຂັ່ນຂ້າມະນຸດ, ຊາດໂຕເອງກໍຕາຍໄປລ້ານກວ່າຄົນ. ຢູເຄຣນກໍຕາຍໄປຫຼາຍແສນ. ບໍ່ໄດ້ສົນໃຈເລື່ອງມະນຸດ, ບໍ່ໄດ້ສົນໃຈເລື່ອງຄວາມຖືກຕ້ອງ, ບໍ່ສົນໃຈເລື່ອງຄວາມເປັນທຳ, ມະນຸດສະທຳລືມໄປ, ປະຊາທິປະໄຕລືມໄປ, ເອກະລາດລືມໄປ, ແຕ່ລະປະເທດພົມແດນເຂດແດນລືມໄປ. ບໍ່ມີ. ໂລກນີ້ປ່ຽນໄປແລ້ວ, ປ່ຽນໄປຢ່າງຊັດໆ. ສົງຄາມໂລກຄັ້ງທີສາມເປັນສົງຄາມແບບນີ້. ເຂົາຮ້ອງວ່າ economic warfare. ຂ້າພະເຈົ້າໃສ່ຊື່ໃຫ້ມັນ economic warfare. ພາສາລາວຂ້າພະເຈົ້າຊິເວົ້າວ່າ ຜົນປະໂຫຍດ, ສົງຄາມຜົນປະໂຫຍດ, ສົງຄາມແຍ່ງຊິງຜົນປະໂຫຍດ, ຍາດກັນກິນຄືໂຕແຮ້ງ. ຣັດເຊຍກັບຈີນນີ້ ໝາຍກວ່າແຮ້ງຄໍຄຳໃຫຍ່, ອາເມລິກາເປັນແຫຼວ. ໂຕແຫຼວນີ້ໄປຫາລ່າໂຕແຮ້ງຄໍຄຳມາກິນຊາກ. ນີ້ຄືໂລກປັດຈຸບັນນີ້. ໂລກປັດຈຸບັນນີ້ ແຮ້ງຄໍຄຳກັບໂຕແຫຼວນີ້ ໝີ. ແຮ້ງ. ຂ້າພະເຈົ້າຈະບໍ່ໃສ່ດຣາກອນເດີ, ຂ້າພະເຈົ້າຈະບອກວ່າແຮ້ງຄໍຄຳ ຄືສີຈິ້ນຜິງ. ໝີຂາວເປັນຜູ້ລ່າ, ຢຽວເປັນຜູ້ລ່າ. Oui. Oui. C'est beau, madame. C'est beau. Merci. Bye bye. ໂອ້ຍ ອັນໂທມາກໍໂທມາ, ໂທມາຍາມນີ້ເນາະ. ເອົາລະພີ່ນ້ອງ, ສະບາຍດີທຸກໆທ່ານ, ລູກຫຼານທຸກໆຄົນ. ເຮົາຊິເລືອກກັນຢູ່ແບບໃດດຽວນີ້ນະ? ເຮົາຊິໄປທາງໃດແຖວນີ້ ປະຊາຊົນນີ້ນະ? ລັດເຂົາໄປທາງນັ້ນແລ້ວດຽວນີ້, ເຮົາຊິໄປທາງໃດ? ລັດຖະບານລາວກໍໄປຫາແກວ ຫາເຈັກ ຫາຣັດເຊຍ. ລັດຖະບານໄທກໍເລີ່ມໄປຫາເຈັກ ຫາແກວ ຫາຣັດເຊຍ. ຄ່ານິຍົມມັນສູງເດ້ບາດນີ້ເດ້, ເລີ່ມໄປແບບນັ້ນເບິດແລ້ວ. ເຮົາຊິໄປທາງໃດປະຊາຊົນນີ້? ເຮົາຊິໄປທາງໃດ? ເຂົາບໍ່ສົນໃຈເລື່ອງສົງຄາມ, ຕາຍເລື່ອງຂອງເຈົ້າ, ຕາຍເລື່ອງຂອງເຈົ້າ, ເຂົາບໍ່ສົນ. They don't care. ເຂົາບໍ່ສົນໃຈເລື່ອງຄົນຕາຍ, ເຂົາບໍ່ສົນໃຈເລື່ອງປະຊາຊົນຕາຍ, ເດັກນ້ອຍຕາຍ. ສົງຄາມໃນໂລກນີ້ບໍ່ມີໃຜສົນໃຈ, ບໍ່ມີໃຜສົງສານ. ເວົ້າເລື່ອງໂລກຄອມມິວນິດເດ້, ເວົ້າເລື່ອງໂລກຜະເດັດການເດ້, ນີ້ບໍ່ໄດ້ເວົ້າເລື່ອງປະຊາທິປະໄຕເດ້. ເລື່ອງປະຊາທິປະໄຕເຂົາມີ, ເຂົາມີຄວາມສົງສານ. ຢູໂຣບເຂົາກໍພໍມີບ້າງ, ລັດຖະບານຢູໂຣບມີ, ແຕ່ປະຊາຊົນບໍ່ຢາກພໍໃຈ. ທາງຢູໂຣບກໍໄດ້ ປະຊາຊົນບໍ່ຢາກພໍໃຈ. ໄປຊ່ວຍແມ່ນຫຍັງຢູເຄຣນນະ? ຊ່ວຍແມ່ນຫຍັງ? ເປືອງເງິນເປືອງຄຳລ້າໆ. ປະຊາຊົນທາງນັ້ນເດ້. ເອົາ ຕອບມາເບິ່ງດູພີ່ນ້ອງ, ພີ່ນ້ອງຕອບມາເບິ່ງດູ ວ່າເຮົາຊິໄປທາງໃດດຽວນີ້ນະ, ແທ້ເຮົານີ້ນະ ໄປທາງໃດ ເລືອກອັນໃດ? ມື້ວານນີ້ຂ້າພະເຈົ້າກໍເວົ້າອີກແນວໜຶ່ງ, ມື້ນີ້ກໍເວົ້າອີກແນວໜຶ່ງເນາະ, ເລືອກແບບໃດ? ເອົາຄວາມຈິງມາເວົ້າພີ່ນ້ອງ. ໃນປັດຈຸບັນນີ້ມັນເລື່ອງແບບນີ້ແຫຼະ. ລາວແດງກໍບໍ່ໄດ້ສົນໃຈ, ກູໄດ້ກິນ ກູໄດ້ຢາກ ກູເປັນໃຫຍ່ເສຍຢ່າງ. ປະຊາກໍໄປໃນທາງທີ່ຖືກຕ້ອງ ແລະ ຜ່ານປະຊາທິປະໄຕ. ນ້ອງທະນະພອນເວົ້າເຂົ້າທ່າເດ້. ເຂົ້າທ່າ ປະຊາຊົນນີ້ຕ້ອງໄປທາງນີ້ ຈັ່ງຊິຢູ່ລອດເນາະ. ຜູ້ອື່ນເດ້ຊັ້ນ ບໍ່ມີປາກບໍ່ມີສຽງນຳກັນບໍ ບໍ່ເວົ້າບໍ? ດຽວນີ້ທ່າຂອງມັນ ທ່າອ່ຽງນີ້ ຈີນ ຣັດເຊຍນີ້ ປະເທດໄທເລືອກໄປຄ້າຂາຍທາງນີ້. ເວົ້າເລື່ອງຄ້າຂາຍເດີ ເວົ້າເລື່ອງຄ້າຂາຍ ຄ້າຂາຍກັບຈີນກັບຣັດເຊຍ. ແຄນາດາ ຄານາດາ ຂ້າພະເຈົ້ານີ້ກໍເລືອກ ແຕ່ບໍ່ໄດ້ເລືອກຣັດເຊຍ. ຄານາດານີ້ເຂົາລົງໂທດປະເທດຣັດເຊຍ. ກັບຈີນເຂົາຄ້າຂາຍຢູ່ບໍ? ເຂົາຄ້າຂາຍຢູ່ ແຕ່ຣັດເຊຍນີ້ເຂົາລົງໂທດ. ຄານາດາຍັງມີຈັນຍາບັນຢູ່ໃນເລື່ອງມະນຸດສະທຳຢູ່ ສຳລັບຄານາດາເດີ. ແຕ່ສຳລັບປະເທດອື່ນນີ້ ເຂົາຊິເລືອກແບບໃດ? ໄດ້ຂ່າວວ່າອາເມລິກາກັບໄທນີ້ບໍ່ລົງລອຍກັນເລື່ອງການຄ້າມື້ນີ້ໃດ໋. ໄດ້ຂ່າວວ່າຊ່ອງທີວີໄທບອກວ່າ ບໍ່ງໍ້ອາເມລິກາ ບໍ່ງໍ້ພໍ່ຕູ້ທຳ ຢ່າຫົວມັນ ຫັນຫຼັງໃຫ້ ສົບປີກບຣິກເຕັມຮ້ອຍ ສົບປີກຣັດເຊຍເຕັມຮ້ອຍ. ສະຫວັດດີຄ່ະ. ແລ້ວຊິເອົາກັນແບບໃດບາດນີ້? ເຂົາສົບປີກເຕັມຮ້ອຍບາດນີ້. ຈີນກໍໄປແລ້ວ ຣັດເຊຍກໍໄປແລ້ວ. ໂລກປ່ຽນສີ ພີ່ນ້ອງ ໂລກປ່ຽນສີຈິງໆ. ແລ້ວເຮົາຊິຢູ່ແບບໃດ? ນ້ອງທະນາພອນວ່າເລືອກປະຊາທິປະໄຕ. ປະຊາທິປະໄຕແນວໃດ? ເຮົາຍັງບໍ່ໄດ້ປະຊາທິປະໄຕນີ້ນະ. ເຂົາບໍ່ໄດ້ແມ່ນປະຊາທິປະໄຕ, ເຂົາບໍ່ເປັນປະຊາທິປະໄຕ, ເຂົາແລ່ນນຳຜົນປະໂຫຍດກັນທັງນັ້ນ. ອີຕາທຳກໍວ່າໄປເລືອກຜົນປະໂຫຍດ, ແຕ່ບໍ່ລົງລອຍກັນ, ເຂົາດຽວກັນບໍ່ໄດ້. 19% ວ່າຊັ້ນ, ເຈາະກ່ອນວ່າຊັ້ນ. ຕາທຳກໍໄດ້ ຈະເອົາອະໄລກໍໄມ່ໄດ້ບາດນີ້. ຫາຍໝົດບໍ? ໂອ້ ກໍໜ້າອົດສູຫົວໃຈນະ ໃຊ່ໄໝ? ເສົ້າໃຈໄໝ? ກໍເສົ້າໃຈຢູ່, ຜົມກໍເສົ້າເໝືອນກັນນະ. ໄດ້ຍິນຂ່າວແບບນີ້ເສົ້າໃຈເລີຍ. ຜົມກໍວ່າອາເມລິກາກັບໄທນີ້ຈະລົງລອຍກັນ. ນະລົງບອກວ່າ ໄທແລນຕ້ອງຮັກສາຄວາມສົມດຸນ. ໃຊ້ໄດ້ລຸງ, ໃຜໃຫ້ປະໂຫຍດໄທໄປນຳເລີຍຄັບ. ນະລົງວ່າແບບນັ້ນ. ຮັກສາຄວາມສົມດຸນຄືໃຜໃຫ້ປະໂຫຍດໄປນຳຄັບ. ອໍ ຖ້າປະຢູນເປັນພະ ໃຄໃຫ້ປະໂຫຍດກໍຮັກຄົນນັ້ນນະ. ເປັນພະນະ ຈະເປັນພະໄດ້ໄໝລະປະຢູນ? ໄທ ປະເທດໄທກ່າວຫາປະເທດມາເລວ່າເຂົ້າຂ້າງຂະເໝນ. ອໍ ໄດ້ຍິນຂ່າວວ່າສະຖານີຕ່າງໆໂຈມຕີຕາທຳວ່າເຂົ້າຂ້າງຂະເໝນອີກ. ມາເລກໍເຂົ້າຂ້າງຂະເໝນ. ມາເລເຂົ້າຂ້າງຂະເໝນ, ອາເມລິກາເຂົ້າຂ້າງຂະເໝນວ່າຊັ້ນໃດ໋. ມັນຈິງຫຼືບໍ່ ຂ້າພະເຈົ້າບໍ່ເຂົ້າໃຈເດີ ທີ່ອະທິບາຍເດີນີ້ເດີ. ອັນນີ້ຄົນໄທກໍເວົ້າ, ປະຊາຊົນພວກຊາດນິຍົມກໍເວົ້າວ່າອາເມລິການີ້ເຂົ້າຂ້າງຂະເໝນອຽງ. ກຳມະການອຽງ, ມາເລກໍອຽງ. ໄດ້ຍິນຈັ່ງຊັ້ນ ກໍເວົ້າໄປຈັ່ງຊັ້ນ. ແລ້ວມັນຊິເປັນຈັ່ງໃດ ເຮົາປະຊາຊົນນີ້ນະ? ເຮົາວ່າມັນແມ່ນຫຼືບໍ່ແມ່ນເດນີ້ນະ? ຕະຕະລານັກຕອບໂຕ້ລຸງ ຕອບໂຕ້ມັງດູ ລຸງເຂົາກໍ ລຸງຂ່າວກໍຄືຂ່າວລຸງ ຕົວແທນການຄ້າອາເມລິກາເຕັມໄທໄປໝົດ ດູແຄ່ໂຮງແຮມກໍຮູ້ ເຄືອໂຮລິເດອິນ ແຖມຊອບແວ ດຸສິດ ອີກຫຼາຍໆຢ່າງ ເຮົາແຄ່ໄມ່ໄດ້ດູລະບົບຕະຫຼາດຈິງໆເທົ່ານັ້ນ. ໃຊ່ໆ ອັນນີ້ຈິງ. ລຸງກໍຄິດວ່າໄທນີ້ຍັງຜົນປະໂຫຍດກັບອາເມລິກາ, ແຕ່ໃນທາງການໂຄສະນາຊວນເຊື່ອນີ້ ໄມ່ງໍ້ອາເມລິກາ. ຈັກຊ່ອງໃດເວົ້າແຫຼະ ເຂົາບໍ່ງໍ້ອາເມລິກາ ເຂົາບໍ່ແຄອາເມລິກາ ເຂົາໄປແຄຈີນ ແຄຣັດເຊຍກັບຈີນແລ້ວດຽວນີ້ນະ ເຂົາເລືອກທາງນັ້ນແລ້ວວ່າຊັ້ນ ໃນສະຖານີເວົ້າໃດ໋. ອໍ ແມ່ນບໍ່? ຕິດແບລັກລິດ ສະແກມເມີບໍ່? ເລີຍໄມ່ງໍ້. ໂອ້ ໄປກັນໃຫຍ່ແລ້ວມັ້ງນີ້ນະ. ບໍ່ແມ່ນໄປກັນໃຫຍ່ແລ້ວບໍ່ນີ້ນະ? ສິ່ງທີ່ເຮົາຕ້ອງການນີ້ຈະບໍ່ໄດ້ແລ້ວໃດ໋ນີ້ນະ ພີ່ນ້ອງ. ໂລກນີ້ນະ ກຳລັງຜັນແປໄປຢ່າງໜັກ. ໃນເມື່ອວ່າເຮົາມີປັນຫາ ເຮົາແລ່ນໄປຫາໂຈນ ວ່າຊິເຂົ້າຂ້າງໂຈນ. ຂ້ອຍຄ້າຂາຍກັບເຈົ້າໄດ້ບໍ່? ຕາໂຈນ ປູຕິນເປັນໂຈນຕອນນີ້ ແຕ່ເຮົານີ້ເຫັນວ່າລາວບໍ່ເປັນໂຈນ ເຮົາເຫັນວ່າລາວເປັນຄົນດີ. ປູຕິນເປັນຄົນດີ ເຮົາຕ້ອງຮ່ວມມືຄ້າຂາຍກັບລາວ ເພາະເຮົາຕ້ອງໄປຊ່ອຍລາວ. ຕອນນີ້ໂລກເຂົາລຸມປະນາມ ແຕ່ເຮົາໄປຊ່ອຍລາວ. ເຮົາຊິບໍ່ເປັນເກົາຫຼີເໜືອບໍ? ຂໍໂທດເດີ ຕັ້ງຄຳຖາມເດ້. ແລ້ວເຂົາຊິບໍ່ໃຫ້ເຮົາເປັນເກົາຫຼີເໜືອບໍ? ອໍ ບໍ່ມີມິດແທ້ ແລະ ສັດຕູຖາວອນ. ກໍເຂົ້າໃຈໄດ້ວ່າບໍ່ມີມິດແທ້ ແລະ ສັດຕູຖາວອນຫັ້ນນະ. ຖ້າວ່າຣັດເຊຍມັນປ່ຽນມາຈາກຜະເດັດການມາເປັນປະຊາທິປະໄຕ ອັນນັ້ນໂອເຄ ອັນນັ້ນນະ. ແບບຍີ່ປຸ່ນ ແບບວ່າຍີ່ປຸ່ນປ່ຽນຈາກຜະເດັດການມາເປັນປະຊາທິປະໄຕ ອັນບໍ່ມີມິດແທ້ຖາວອນ ອັນນັ້ນໂອເຄ ອັນນັ້ນນະ. ແຕ່ວ່າເຂົາຍັງເປັນຜະເດັດການ ເຂົາຍັງຂົ່ມຂູ່ໂລກຢູ່ນີ້ ເຮົາຈະເປັນມິດກັບເຂົາໄໝລະ? ມື້ນີ້ປະເດັນໜັກເດີ ປະເດັນສຳຄັນໃດ໋ພີ່ນ້ອງ. ສຳຄັນກັບຄວາມຢູ່ລອດຂອງທຸກຄົນນັ້ນແຫຼະ ສຳຄັນກັບຄວາມຢູ່ລອດຂອງປະເທດນັ້ນແຫຼະ ມື້ນີ້ນະ. ເລືອກທາງນີ້ຊິດີບໍ່? ຂ້າພະເຈົ້າວ່າດີຊົ່ວຄາວ. ລຸງຕອບໃຫ້ຄຳຕອບວ່າດີຊົ່ວຄາວ. ມັນດີຊົ່ວຄາວ ແຄ່ເອົາໜ້າລອດຊົ່ວຄາວ ແຕ່ໄລຍະຍາວນີ້ຊິບຫາຍແລ້ວ ຊິບຫາຍແລ້ວ. ແມ່ນບໍ່ພີ່ນ້ອງ? ຟັງດີໆພີ່ນ້ອງ ຂ້າພະເຈົ້າບອກວ່າຊິບຫາຍແລ້ວ ໂລກປ່ຽນສີໄປທາງຊິບຫາຍແລ້ວ. ໃນໄລຍະສັ້ນນີ້ອາດຈະຂົນສິນຄ້າໄປໄດ້ ແຕ່ໄລຍະຍາວນັ້ນເປັນ impact negative impact. ສະບາຍດີວອນ ສະບາຍດີສະຫາຍຄຳ. ເຂົາຮ້ອງວ່າມັນ negative ໃນທາງລົບ ມັນຈະລົບມະຫາສານເລີຍ ລົບໄປຕະຫຼອດເລີຍແຫຼະ. ຈາກທີ່ຄູ່ຄ້າກັນມາຕະຫຼອດ ແທນທີ່ຈະເຈລະຈາໄດ້ປະໂຫຍດ ແຕ່ການເມືອງເຂົ້າມາແຊກ ເຮົາກໍກາຍເປັນແບບນີ້. ກໍໃຫ້ເບິ່ງເອົາແຫຼະ ເປັນຫຍັງເຂົາຈັ່ງມາ ໃຫ້ເບິ່ງເອົາ. ຍີ່ປຸ່ນກັບອາເມລິກາມັນອັນດຽວກັນເດ້ ມັນເກືອບອັນດຽວກັນ. ຟັງດີໆ ຟັງດີໆ. ມັນມີແນວແປກໆຢູ່ເດີ ພວກເຈົ້າຟັງດີໆ. ຮັບຟັງຂ່າວວັນນີ້ ເລື່ອງນາຍົກໄທໄປຂໍອ້ອນວອນທຳວ່າໃຫ້ລົດພາສີ ໂດຍຂໍໃຫ້ເຫັນແກ່ໜ້ານາຍົກດ້ວຍ. ຂ່າວເທັດ ຂ່າວຈິງ ຂ່າວແທ້ໄມ່ຢືນຢັນ ແຕ່ແຫຼ່ງຂ່າວເຊື່ອຖືໄດ້. ຂ້າພະເຈົ້າວ່າຫາຍະນະແລ້ວ ເວັ້ນເສຍທຳຈະມີອ່ຽວແບບອື່ນ. ຖ້າແບບນີ້ນະ ຂ່າວກໍເປັນແບບນີ້ ການປະຕິບັດ ການປະພຶດກໍເຫັນຕໍ່ໜ້າຈະໆແບບນີ້ ຄົງຈະຍາກນະ. ລຸງບອກຄົງຈະຍາກນະ. ທຳກໍໄມ່ໃຊ່ນະ ທຳເຂົາກໍມີຄົນໄທທີ່ໃນທີມງານຂອງເຂົາ ທຳເຂົາກໍມີຄົນລາວໃນທີມງານຂອງເຂົາ ທຳເຂົາກໍມີຄົນເອເຊຍໃນທີມງານຂອງເຂົາ ຄົງຈະຍາກແລ້ວນະ. ນ້ອງທະນາພອນ ອ້ອນວອນກໍຄົງຈະໄມ່ໄດ້ແລ້ວນະ ຄົງຈະຫັນລະ ແຕ່ວ່າຜົນກະທົບນີ້ໜັກແນ່ນອນເລີຍ. ໂຄມ່າພຸ້ນແຫຼະ ເຖິງຂັ້ນໂຄມ່າພຸ້ນແຫຼະ.